ଦେଖ। ହ୍ୟାଲୋ। ସୁଇ, ସୁଇ ଦିଅ। बोलो चेतन ठाकुर की, हनुमान वीर की, माँ मौली गुड़ी की, माँ करम सानी की, विश्वकर्मा बाबा की, ग्राम देवा देवी की, खोल ताल की। बोल भाई प्रेम से। राधे श्याम। एक बार हरि हरे। ଜଗତର ନାଥ ଜଗନ୍ନାଥ ନାମରେ ଆନନ୍ଦମୟ ସାଗରେ ଏକ ବାର ହରି ହରି ହରେ। ଯୋଗମାୟା ଜଗତ ଜନନୀ ଗ୍ରାମ ଦେବୀ ନାମରେ ଆନନ୍ଦମୟ ସାଗରେ ଏକ ବାର ହରି ହରି। କେନ୍ତା? ହଁ। ନାଇଁ ହୁଏ, ନାଇଁ ହୁଏ। ଓଁ ପୂଜା ମୂଳଂ ଗୁରୁପାଦଂ, ଧ୍ୟାନ ମୂଳଂ ଗୁରୁ, ମନ୍ତ୍ର ମୂଳଂ ଗୁରୁବାକ୍ୟଂ, ମୋକ୍ଷ ମୂଳଂ ଗୁରୁ ବିଶ୍ୱ ଦେଖ ମଧୁମୟ ରେ ଜୀବନ, ବିଶ୍ୱ ଦେଖ ମଧୁମୟ। ମଧୁର ଝରଣ କରିବୁ ହରଣ, ତୋ ପାପ ମରଣ। ଓଁ ହରେ କୃଷ୍ଣ ହରେ କୃଷ୍ଣ, କୃଷ୍ଣ କୃଷ୍ଣ ହରେ ହରେ, ରାମ ହରେ ରାମ, ରାମ ରାମ ହରେ। ତ ମନୋଜ ଭାଇ, ଏ ହଉଛି ମଙ୍ଗଳମୟ ଭଗବାନଙ୍କର ବୈଷ୍ଣବ ମଣ୍ଡଳୀ ବାବୁ। ମଣ୍ଡଳୀ ମଧ୍ୟରେ ସେଇ ମା ଯୋଗମାୟା ଜଗତ ଜନନୀ ଗ୍ରାମ ଦେବୀ ବିରାଜିତ ଅଛନ୍ତି ବାବୁ। ତତ୍ପାର୍ଶ୍ୱରେ ହଁ, ହଁ। ଦୂର ଦୂରାନ୍ତରୁ ଛୁଟି ଆସିଥିବା ହଁ। ସାହିତ୍ୟ ପ୍ରେମୀ, ହଁ। କଳା ପ୍ରେମୀ ହଁ। ଏବଂ ଭାଗବତ ପ୍ରେମୀ ଉପସ୍ଥିତ ଅଛନ୍ତି ବାବୁ। ଅଛନ୍ତି। ଏବଂ ଇନଷ୍ଟାଗ୍ରାମ ପ୍ରେମୀ ବାବୁ। ଏବଂ ଆବାଳ ବୃଦ୍ଧ ବନିତା ଉପସ୍ଥିତ ଅଛନ୍ତି। ତ ଆମର ପ୍ରଥମ କର୍ତ୍ତବ୍ୟ କାଣା? ତାଙ୍କ ଚରଣ ତଳରେ ନତମସ୍ତକ ହୋଇ ଧୀର ଭାବରେ ଆମର ଗନ୍ତବ୍ୟ ପଥେ ଆଗେ ଯିବାର ପଡ଼ବା ବାବୁ। ହଁ, ହଁ। କେନ୍ତା ବତ୍ରେ? କେନ୍ତା ବତ୍ରେ? ଏଇ ଘୋର କଲିକାଲ ବାବୁ, ଘୋର କଲିକାଲରେ କାଣା କରବାର କେ ପଡ଼ବା? କାଣା? ଏ ପିଲେ, ପିଲାମାନେ ବୋ। ଦେଖ, ଦେଖ। ଏ ପିଲେ, ହେ ରସେ ରସିକ ଜନ ଯେତେ। ରସେ ରସିକ ଜନ ଯେତେ। ହଁ। ରସେ ରସିକ ଜନ ଯେତେ। ବାବୁରେ, ରସେ ରସିକ ଜନ ଯେତେ। ହଁ, ହଁ। ଏ ରସ ଛାଡ଼ିବ କେମନ୍ତେ? ଆଚ୍ଛା, ଆଚ୍ଛା। ହେ, କେ ରସ ଛାଡ଼ି ନାଇଁ ହୁଏ। ଆସো, ଆସୋ। ହେ ରସେ ରସିକ ଜନ ଯେତେ। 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 ବାବୁରେ, ହଁ, ହଁ। ହେନ୍ତି କଲେ ନାଇଁ ହୁଏ। ଥିବାର କଥା, ଏଟା ରଙ୍ଗୀନ କୀର୍ତ୍ତନ ପରେ। ହଁ, ହଁ। ହଁ, ହଁ। କେନ୍ତା ବତ୍ରେ ଆସୁଛେ? ହେ ରସ ଛାଡ଼ିବ କେମନ୍ତେ? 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 ବାବୁରେ, କେ ରସଟା ଛାଡ଼ି ନାଇଁ ହୁଏ? କେନ୍ଟା? ହେ? କେନ୍ତା ବତ୍ରେ ଅଛେ? ଏ ପିଲେ, ପିଲାମାନେ ବୋ। ହେ ରସେ ରସି କରି ଦେଖ ରସିଆ ଆଇଛେ ଧାଇଁ, ରସିଆ ଆଇଛେ ଧାଇଁ। ରସେ ରସି କରି ଦେଖ ରସିଆ ଆଇଛେ ଧାଇଁ, ରସିଆ ଆଇଛେ। ଆଇଛେ ଦାଏ। ବାବୁରେ, ଇନ କେନ୍ ରସଟା ଅଛେ? କେନ୍ ରସ? ରସିଆ ହେତ୍କି ଦୂରୁ ଆସିଛେ। ହଁ, ହଁ। ହଁ? କେନ୍ତା ବତରେ ଅଛେ? କେନ୍ତା ବତରେ? ଏ ପିଲେ, ସେଇ ଛୋଟ ଭଉଣୀର ଭଗବାନ ମଙ୍ଗଳ କରନ୍ତୁ ବୋଲ ଆନନ୍ଦ ଏକବାର। ହରି ବୋଲ। ତାଙ୍କର ଚଲାପଥରେ ପୁଷ୍ପବୃଷ୍ଟି ହଉ ବୋଲ ଆନନ୍ଦ ଏକବାର। ହରି ବୋଲ। କେନ୍ତା ବତରେ ଅଛେ? କେନ୍ତା ବତରେ? କାଣା ହଉଥିଲା ଯେ ଇନକେ ରସିଆ ଆସିଛେ? ହଁ, ହଁ। କେନ୍ତା ବତରେ ଅଛେ? କେନ୍ତା? ଏ ପିଲେ, ପିଲାମାନେ ବୋ, ହରି ନାମେ କି ରସ ଅଛି, ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ହରି ନାମେ କି ରସ ଅଛି। ବାବୁରେ, ହରି ନାମକେ ଯେ ଚାଖିଛେ ତାର ମିଠା, ହରି ନାମର ମିଠା। ହେ, କେନ୍ତା ବତରେ ଅଛେ? କେନ୍ତା ବତରେ? ଏ ପିଲେ, ଯେ ଏକା ଚାଖିଛି ସେ ଏକା ଜାଣିଛି, ଯେ ଏକା ଚାଖିଛି ସେ ଏକା ଜାଣିଛି, ଏକା ଚାଖିଛି ସେ ଏକା ଜାଣିଛି, ଏକା ଚାଖିଛି ସେ ଏକା ଜାଣିଛି। ହଁ, ହଁ। ବାବୁରେ, କେନ୍ତା ବତରେ? ହଁ। ସତ୍ୟ କାଣା ଦେମା? ଦିଅ ସତ୍ୟ ଟିକେ। ହଁ, ହଁ। ସତ୍ୟ। ଇନୁ ବାଦ୍ୟ କାଁ ବଲୁଥିବା? କାଁ ବଲବା? ଇକିରିଡି ତାକିରା କିରିଡି ଖିତାରା, କିରିଡି ତାକିରା କିରିଡି ଖିତା। ହଁ, ହଁ। ଇକିରିଡି ତାକିରା କିରିଡି ଖିତାରା, କିରିଡି ତାକିରା କିରିଡି ଖିତା। କିଛି, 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 ଆଡଜଷ୍ଟ କର, ଆଡଜଷ୍ଟ କର, ଆଡଜଷ୍ଟ କର। ପୁରାପୁରି କହବା। ବିଲକୁଲ। ହଁ, ହଁ। ସେଟିଂ ବେଟିଂ କିଛି ନା, ଥୁତମେଇ ହଉଛେ ଖାଲି। ହଁ, ହଁ, ହଁ। ଆସୁ, ଆସୁ। ହେ ପାନ କଲା ଲୋକ ସିନା ଜାଣିଛି, ହରି ନାମେ କି ରସ ଅଛି। ପାନ କଲା ଲୋକ ସିନା ଜାଣିଛି, ହରି ନାମେ କି ରସ ଅଛି। ପାନ କଲା ଲୋକ ସିନା ଜାଣିଛି। ବାବୁରେ, ହରି ନାମଟା ଲାଗ୍ସି କେନ୍ତା ଚାଖଲେ? ଆଜ୍ଞା ମାନେ ସକାଲେ ଚଉଲ ବରା ଦେଇଥିଲେ, ତାର ସାଙ୍ଗେ ସାଙ୍ଗେ ଚନା ଝୋଲ, ସେଦିନର ମିଠା ଗୁଟେ ଅଲଗା, ହେ, ତାର ସାଙ୍ଗେ ସାଙ୍ଗେ ଖିରି ଭିଲ୍ ଦେଇଥିଲେ, ସେତାର ମିଠା ଗୁଟେ ଅଲଗା। ହଁ, ହଁ। ହେଲେ ହରି ନାମ ଚାଖଲେ ଲାଗ୍ସି କେନ୍ତା? କେନ୍ତା? ଏ ପିଲେ, ପିଲାମାନେ ବୋ, ଏ ପିଲେ, ହରି ନାମ ଅମୃତ ରସ, ପିଉଥାରେ ମୂଢ଼ ମାନସ। ହରି ନାମ ହରି ନାମ ଅମୃତ ରସ, ପିଉଥାରେ ମୂଢ଼ ମାନସ। ହଁ, ହଁ। ଟିକେ ଅଟକି ନେ। ଆସୁ, ଆସୁ। କେନ୍ତା ବତା ଅଛେ? ଏ ପିଲେ, ପିଲାମାନେ ବୋ, ହରି ନାମ ଅମୃତ ରସ, ପିଉଥାରେ ମୂଢ଼ ମାନସ। ହରି ନାମ। ବାନର ଆଏ ସୋନ୍ ନେ ମିଲବା। ହେ, କେନ୍ତା ବତରା ଅଛେ? ସେ ରସଟା ପଡୁଛେ କେନୁ? ଏ ପିଲେ, ପିଲାମାନେ ବୋ, ରାସମଣ୍ଡଳରୁ ରସ ଝରୁଅଛି, ରାସମଣ୍ଡଳ। ବାବୁରେ! ହଁ, ହଁ, ହଁ। ହଁ, ହଁ। ସେଟା ହଉଛେ, ବାବୁରେ, ସେଇ ନାମଟା ପଡୁଛେ କେନୁ? ସେ ନାମ ଶିବ ମୁଣ୍ଡେ ବୋହିଛି, ହରି ନାମେ କି ରସ ଅଛି, ପାନ କଲା। ହଁ, ହଁ। କେନ୍ତା ବତରା ଅଛେ? ଏ ପିଲେ, ବାବୁରେ, ପ୍ରଥମେ ଗୁରୁ ବାବୁ, ଗୁରୁ କିଏ? ପହେଲା ମା ବୁଆ, ତେହରୁ ଯାକ ବୁଚକା ବୁହା। ହଁ, ହଁ। ତ ଭକ୍ତ, ହଁ, ସେଇ ମାକେ ଟିକେ ନିବେଦନ କରେ। କାଁ ବୋଲି କରେ? କେନ୍ତା ବତରେ? କେନ୍ତା ବତରେ? ଏ ପିଲେ। ହଁ, ହଁ। ପିଲାମାନେ ବୋ। ହଁ। ହେ ମାର ନାକେ ଗାଉଥିମା, ତାର ପୂଜା କରୁଥିମା। ଗାଉଥିମା, ତାର ପୂଜା କରୁଥିମା। ହେ ମାର ନାକେ ଗାଉଥିମା, ତାର ପୂଜା କରୁଥିମା ମା। ଭକ୍ତ କହେ, ସିମିଲ ତଲେ ପାଉଛୁ ଗୋ ପୂଜା ମା, ବାଜୁଛେ ଗୋ ଢୋଲ ମହୁରି ବଜା। ସିମିଲ ତଲେ ପାଉଛୁ ଗୋ ପୂଜା ମା, ବାଜୁଛେ ଗୋ ଢୋଲ ମହୁରି ବଜା। ହଁ, ସିମିଲ ତଲେ। ବାବୁରେ, ଧୁନ୍ ସେତୁ ଆସବାର କଥା, ନାଚି ନୁଚା କରି। କାଣା ଅଛେ? ଦୁନିଆ ରସେ ଘାସ କେ ରସେ ଗାଇ। ଗାଇ। ହରି ନାମ କେ ଭକତ ରସେ, ଛୁଆ କେ ରସେ ମାଇ। ମାଇ। ତୁଇ ଯେନ୍ତା କୀର୍ତ୍ତନ କରବୁ ହେନ୍ତା ହେବା। ଆର୍ ଟାଇମ 20 ମିନିଟ ଦେଇଛନ୍, ଟାଇମ ଖାଲି 20 ମିନିଟ, ହେ 20 ମିନିଟ ଥି ସବୁ ଆଡଜଷ୍ଟ ହେବା। ହଁ, ହଁ, ଆଡଜଷ୍ଟ କରବୁ ରେ। ହଁ, ହଁ। ଆସୁ, ଆସୁ। କେନ୍ତା ବତ୍ରା ଅଛେ? ଏ ପିଲେ, ପିଲାମାନେ ବୋ। ବାବୁରେ, हर घर में श्री राम ପରେ। ହଁ, ହଁ, ମଣ୍ଟୁ ଭାଇ, ତମର ଗୀତ ଗୁତା ନେନ, ସେ କେସେଟରଟା ଶୁନି ନେଇ କରି। ହେଁ। ଗେପଲାତି करेगा, हम भी नहीं छोड़ेगा, कुदा कुदा कर मारेगा। ହଁ, ହଁ। କେନ୍ତା ବତରା ଅଛେ? ଏ ପିଲେ, ପିଲାମାନେ ବୋ, ହେ ମାର ନାକେ ଗାଉଥିମା, ତାର ପୂଜା କରୁଥିମା, ମାର ନାକେ ଗାଉଥିମା, ତାର ପୂଜା କରୁଥିମା, ମାର ନାକେ ଗାଉଥିମା, ତାର ପୂଜା କରୁଥିମା ମା। ଭକ୍ତ କହେ, କାଣା କହେ? ଏ ପିଲେ, ସିମିଲ ତଲେ ପାଉଛୁ ଗୋ ପୂଜା ମା, ବାଜୁଛେ ଗୋ ଢୋଲ ମହୁରି ବଜା। ସିମିଲ ତଲେ ପାଉଛୁ ଗୋ ପୂଜା ମା, ବାଜୁଛେ ଗୋ ଢୋଲ ମହୁରି ବଜା। ସିମିଲ ତଲେ ପାଉଛୁ ଗୋ ପୂଜା ମା, ବାଜୁଛେ ଗୋ ଢୋଲ ମହୁରି ବଜା। ସିମିଲ ତଲେ ପାଉଛୁ ଗୋ ପୂଜା ମା, ବାଜୁଛେ ଗୋ ଢୋଲ ମହୁରି ବଜା। ବାବୁରେ, ଭକ୍ତର ଭଗବାନ ମଙ୍ଗଳ କରନ୍ତୁ ବୋଲ ଆନନ୍ଦ ଏକବାର। ହରି ବୋଲ। ସର୍ବ ଭକ୍ତର ମଙ୍ଗଳ ହେଉ ବୋଲ ଆନନ୍ଦ ଏକବାର। ହରି ବୋଲ। ବାବୁରେ, ଗୀତଟେ ଫରମାଇଶ କରିଛନ୍, କାଣା ହେଇଗଲା ପରେ। ହେଁ, କାଣା ହେଇଗଲା ହୋ? ତମକୁ କାଣା ହେଇଗଲା? କେନ୍ତା ବତରେ ଅଛେ? କେନ୍ତା? ଏ ପିଲେ, ପିଲାମାନେ ବୋ, ହେ ଗୋପର କାଳିଆ ନନ୍ଦର ନନ୍ଦନ। ଦେ, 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 ଦେ। କେନ ରହିଗଲା, କେନ ରହିଗଲା? ଗୋପର କାଳିଆ ନନ୍ଦର ନନ୍ଦନ, କେନ ରହିଗଲା, କେନ ରହିଗଲା? ହେ ସାଙ୍ଗସାଥି ଭିଲେ ଚହରା ଦେଇରେ ଦହି ଚୁରଉଥିଲା, ଦହି ଚୁରଉଥିଲା। ସାଙ୍ଗସାଥି ଭିଲେ ଚହରା ଦେଇରେ। ହଁ। ଦହି ଚୁରଉତିଲା, ଦହି ଚୁରଉତିଲା। ଇହାଦେ କାହ୍ନୁ ଗୋପ ଛାଡ଼ି ହେତି ମଥୁରା ଗଲୁ। ଦୁଇ ଦିନ ଲାଗି ତିଆ ଦେଇ ହେତି କେନ ରହିଗଲୁ। କାଣା ହେଇଛେ କହ୍ନେଇକେ? କାଣା? ଏ ପିଲେ, ହେ କାଣା ହେଇଗଲା କହ୍ନେଇକେ, କାଣା ହେଇଗଲା? କାଣା ହେଇଗଲା କହ୍ନେଇକେ, କାଣା ହେଇଗଲା? ହଁ। କାଣା ହେଇଗଲା କହ୍ନେଇକେ, କାଣା ହେଇଗଲା? ଗୀତ ଜାନିକିରି ବାଦ୍ୟ ହେ। ହଁ, ହଁ। ପାଲା କଲେ ନା ହୁଏ। ଇଟା ରଗିନ କୀର୍ତ୍ତନ ପରେ। ହଁ, ହଁ। Jack Sparrow. Jack Sparrow ମୁଇଁ ପୁରା ମେଣ୍ଟାଲ। କିଛି ନେସି ମୁଇଁ ମୁଡ଼ର ବାଲ୍। ଉଲ୍ଟେ ପୁଲ୍ଟେ ଘେସରେ ଦେମି। ଛାଡ଼ି ଯିବା ତୋର ପିଠିର ଛାଲ। समझ में आया क्या रे कालिया? कीर्तन। बाबू रे, हीरा बेटे, तू फिर से फेल हो गया वाला। କେନ୍ତା ବାତରେ ଅଛେ? ଏ ପିଲେ, ହେ ଗୋପର ନନ୍ଦର ନନ୍ଦନ, କେନ ରହିଗଲା, କେନ ରହିଗଲା? ଗୋପର କାଳିଆ ନନ୍ଦର ନନ୍ଦନ, କେନ ରହିଗଲା, କେନ ରହିଗଲା? ସାଙ୍ଗସାଥି ପିଲେ ଚହରା ଦେଇରେ, ଦହି ଚୁରଉଥିଲା, ଦହି ଚୁରଉଥିଲା। ସାଙ୍ଗସାଥି ପିଲେ ଚହରା ଦେଇରେ, ଦହି ଚୁରଉଥିଲା, ଦହି ଚୁରଉଥିଲା। ଇହାଦେ କାହ୍ନୁ ଗୋପ ଛାଡ଼ି ହେତି ମଥୁରା ଗଲୁ। ଦୁଇ ଦିନ ଦିଆ ଦେଇ ହେତି କେନ ରହିଗଲୁ। କାଁ ବୋଲଛେ? କାଁ ବୋଲଛେ? କାଣା ହେଇଛେ କହ୍ନେଇକେ? ହଁ, ହଁ। ଯେ ସେ ମଥୁରା ନୁ ନାଇଁ ଆଏବା। ହଁ, ହଁ। କେନ୍ତା ବାତରେ ଅଛେ? କେନ୍ତା? କାଣା ହେଇଗଲା କହ୍ନେଇକେ, କାଣା ହେଇଗଲା? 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 କାଣା ହେଇଗଲା?